2559ခုနှစ်ကောဇာတက်ကြရ1354ခုနှစ်နှစ်2015ခုနှစ်ကောဇာတက်ကြရ2359ခုနှစ်နှစ်2015ခုနှစ်နှစ်2013ခုနှစ်ဇန်နဝါရီလ5ရက်မန္တလေးတိုင်းဒေသကြီးမဟာအောင်မြေမြို့နယ်ပေါင်းလေးကျောင်းတိုက်မဟာအောင်မြေရွှေသားလျောင်းဓမ္မပိမံတော်ကြီးအတွင်း ဆင်ကျင်းပါပြုလုပ်အပ်သည်မမျိုးစေမိသားစုဤသုဒ္ဓကျင်းမြောက်ဓမ္မသဘင်ခန္ဓာဝဲမိဘများကိုမူထား၍သုဒ္ဓမမဏိသောတာတရာဥောင်း၌ဆွေတိရိသူရမသိင္ဤတော်မြင့်မြင့်နွယ်သာမောင်ဟိန္ဒူမောင်ငိမ့်ခန့်ကျော်တိရိရွှေစင်ရွှေဆိုင်မိသားစုတို့အမတဓာနဓမ္မဓာနဖြင့်ဟောကြားအပ်သော သီခံခြင်းနှင့်ကိုချင်းတရားထိမ့်သိမ်းခြင်းအကြောင်းတရားဤသနာတော်ဒီကနေ့ညတစ်ပါးသဖြင့်ခန္ဓာကိုရှေဘုန်းတော်သခင်ရှင်တော်မြတ်ဖျားဤမဟာကရုဏာကုံကိုအာယုပြုကားတိကျူဖွဲ့ဆိုအပ်သောဝန္ဒနာပနာမအာတိတဂါထာကိုရွတ်စုပူဇော်ခြင်းဖြင့်စတင်ကြရအောင်ယောကပါဂောတိဟိပိအပမေယံကာလံကရုဏတော်အတိဒုက္ကရာနိ ခေရံကတောလောကဟိတယာနာထောနမောမာကာရုဏိကတ္တတတယောနာထောဝိနိယမြာစွာတတဝါဤချမ်းသာစီးပွားလိုလာတောင်းတာဂုံပေါင်းခါသဖြင့်နာထမြညာခြင်းရှင်တော်မြတ်ဖျားသည် ကပ္ပဂေါတိဟိပိဂရေကဘာအေတွက်တင်ချာတို့ဖြင့်တော်လဲအဘေမေယံရေတွက်တိုင်းတာဖော်ပြခြင်းငါမစွမ်းနိုင်ပါသောကာလံလေးအသင်ချေသိနေကဘာရှိကြသောကာလပတ်လုံးလောကဟိတယတတလောကဤအကျိုးစီးပွားအလုံးသာအတိဒုက္ခရာနိဥ္စာအသက်ချင်းလဲအင်္ဂါ မေတ္တာကြီးမှသမိတာနှင့်တထာဇနီဆွန်ရင်းကြီးဟုကြည်တိထားဝဲငါတို့အစုအလုံးခဲရင်တော်မူတော်ကိုကရွန်တော်ဖျားဖြစ်ရန်ဤတန်ကျုပ်ကိုအားထုတ်တော်မူရသည်ဖြစ်ပြီးခေရန်လက်ချင်းမြေလုံးအသက်ဆုံးလျက်နှလုံးစေဝံကိုရောဤပင်မင်းသို့ကတောဘဝတဏ္ဍံချိန်ဖန်များစွာရောက်တော်မူခဲ့ရရှာနေပြီ မဟာကရုဏိကတ္တတတဝါများယင်ဝေသာကေတုတနာချိခင်မဟာကရုဏာရှင်ဖြစ်တော်မူသောတန်တနာတတဝိနည်းများစွာတတဝါဤချမ်းသာစီးပွားလိုလာတောင်းတာဂုံပေါင်းခါသဖြင့်နာထမြညာထုရှင်တော်မြတ်ဖျားအားနမောယုတိပြောင်းပြောက်မှန်ကိုလျော၍ ကရောယုจุရှိခိုးခြင်းသည်အတုဘဝတုစင်စစ်မသွေဖြစ်ပါစေတည်းသာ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 
ตัวกามานิทัยเนี่ยเลยค่ะมาดูเดียวเดียวนิทัยน่ะมโหดีด้วยจ้ะที่ขันยินสุดเลยคงยีฮะอันนี้เนี่ยศาสนาค่ะมาลองยึดจีเลยคงยีเด็กคุ้มเชิดถ้าเรื่องก้าวตาเบบีกุฎลาดามา ขันเดียยะดาวะวุฒิเรศกุฎุยาบุตรเยจีสงฆ์ติขันหูไปบ่แล้วติขันหูไม่ใช่กุฎุดาวมยานัยบุลุลุสุโลยะแต่จะหูติขันยินสุดเลยจินเดียตัวเราตัวนี้ด้วยยีด้วยพิธามุพระเราเนี่ยพระมีพิเรศค่ะมาขันดีบารมีสุราหูติดตั้งน่ะพิเศษ เราดูเราดูความเชื่อปุ๊บทุกชาติยี่เช่นนี้เนี่ยพิสูจน์มุสุเรคัมที่ติขันยินสุเรค
ขันติเตยะอี้บาเรเตยะဖြစ်တယ်။ယေသောဗျာကိုယ်တိုင်ကလည်းဖျားဖြစ်သူရောက်လာတဲ့အခါခန္တီပရမန်တဘောတိတေခါလို့ရဟန်းတော်တွေကိုတလားကိုနှစ်ချိန်နှစ်ချိန်ဒီစကားမိန်ကြတာ။ဩဝါဒပါတိမောက်လို့ဆိုတဲ့ခါထားထဲမှာခန္တီပရမန်တဘောတိတေခါဆိုတဲ့စကားလုံးယေသောဗျာ ရန်တော်တွေကိုတလားနှစ်ချိန်ဆုံးမဩဝါဒပေးတဲ့ထဲမှာထဲသွင်းဟောကြားထားတယ်။ဘလို့အရေးပါတယ်ဆိုတာဗုဒ္ဓမတိတာထင်ရှားတယ်ပေါ့။သူတော်ကောင်းတွေရဲ့ကြီးမားတဲ့အင်အားစွမ်းအားတစ်ခုပဲလို့။မရင်ကျက်ခင်တုန်းကခန္တီပါရမီကိုဖြည့်ခြင်းခဲ့ကြ။ ဖြစ်ချင်းလာတဲ့အခါမှာခန္တီပါရမီအထွတ်ထိပ်ရောက်လာပြီဆိုတဲ့အခါဘုရားဖြစ်သူရောက်တယ်။ရောက်ပြီးတဲ့အခါမှာဟောဒီခန္တီပါရမီတိခန့်ခြင်းရဲ့ဒီအရေးပါမှုကိုတပည့်တော်ကတည်းအားလဲလိုက်နာကျင့်သုံးမှုဆိုပြီးမြတ်စွာဘုရားဆုံးမတာ။ဒါကိုအမတ်တမဲ့မနေဘူးပေါ့နော်။တိခန့်နေဆိုတာကိုလူတွေကအရှုံးပေးတယ်လို့မြင်နေကြ။ တိခန္ဓာအရှုံးပေးတာမဟုတ်ဘူးအနိုင်ယူတာသာဖြစ်တယ်။လောကလူသားတွေရဲ့အရှုံးရင်းနိုင်ရင်းလို့သတ်မှတ်ချက်ဘုရားမြတ်စွာရဲ့သတ်မှတ်ချက်နဲ့အမတန်မှကွာခြားတယ်။လောကလူတွေကကိုယ်ကပြန်မပြောလိုက်ရဘူး။ဘာမှမလုပ်လိုက်ရဘူးဆိုရှုံးတယ်လို့ထင်နေတာ။တကယ်တော့ကိုယ်ကအနိုင်ရလိုက်တာလို့အနိုင်အရှုံးဆိုတာသေးသေးချာချာတွက်ချက်ပြီးတော့ကြည့်တဲ့အခါ တိခံဘူးကနိုင်လိုက်တယ်ဆိုတာအမတန်မှထင်ရှား။တာရကတစ်ခုကိုနိုင်ရှင်ပြီးတော့ကြည့်လေ။မြတ်စွာဘုရားနဲ့ဒေဝရတ်ရှင်တွဲပြီးတော့ပေါ်ပေါက်လာတာ။ဆွေမျိုးထဲမှာမြတ်စွာဘုရားကိုဆန့်ကျင်မဲ့ပုဂ္ဂိုလ်ဟာမြတ်စွာဘုရားရဲ့ညီကိုဝန်ခွဲတော်တဲ့ပုဂ္ဂိုလ်ဖြစ်ုံများမကဘူး။လူဘဝကရောက်ဖတ်ဆိုတဲ့မြို့တိုင်းဝိုင်းထဲတောင်ရောက်လာသေးတာ။ အဲ့ဒီနှစ်ဦးကိုပဲနိုင်ရှင်ပြီးတော့ကြည့်မြတ်စွာဘုရားကမြေဓုတဖွဲတိခံမှုစွမ်းအားနဲ့ပြည့်စုံတယ်။ဒေဝရတ်ကလုံးဝတိခံနိုင်စွာမရှိတဲ့ပုဂ္ဂိုလ်။အဲ့တော့တိခံသူနဲ့တိခံမှုမရှိတဲ့ပုဂ္ဂိုလ်တိခံသူကိုစော်ကားတဲ့ပုဂ္ဂိုလ်ဒေဝရတ်နဲ့မြတ်စွာဘုရားဒေဝရတ်ဟာမြေရှိုးသွားရတယ်နောက်ဆုံး။ဒါမှအပြင်ကြည့်မယ်ဆိုလို့ရှိရင်တော့ လောကလူသားတွေအနေနဲ့ကြည့်မယ်ဆိုရင်ဘုရားနဲ့ဒေဝရတ်950စသည်မှာကြည့်ရင်ဘုရားလောင်းကရှုံးတယ်လို့ဒီလိုထင်ကြမှာ။ဘုရားဖြစ်တဲ့ဘဝတော်မှာပဲဒေဝရတ်ရဲ့စော်ကားမှုတွေကိုများကြီးခံရ။နောက်ဆုံးမှာဆုံးဖြတ်ပေးတဲ့အချိန်မြတ်စွာဘုရားအနိုင်ရတယ်လို့ပဲပြော။ဒေဝရတ်ကဝန်ချတောင်းပန်ပြီးတော့ဘဝတစ်ခုချုပ်ငြိမ့်ပြီးတော့သွား။နောင်တရပြီးတော့မြတ်စွာဘုရားပုံမှာ တိခံခွင့်လွတ်ဖို့ဝင်ချပြီးတော့မှဘဝတစ်ခုဆုံးသက်သွားတယ်။အဲ့ဒီဝင်ချသွားမှုလေးဟာသူ့ရဲ့နောက်ဆုံးကြံရှိတဲ့သူတော်ကောင်းအယီချင်းလေးတစ်ခုဖြစ်သွားတယ်။အေးတိခံမှုဆိုတာဟာပါရမီပြည့်လာတဲ့ဘုရားမြတ်စွာအဖို့မှာတိုင်းစမရှိတော့ကြီးမားတဲ့တိခံမှုရှိတယ်။ဒါကြောင့်မို့မြတ်စွာဘုရားကိုကြီးညိုလေးစားတဲ့ဘုရားဝတ္တဝင်သူတော်စင်တွေဟာ တိခံမှုဆိုတဲ့ခန္တီတရားကိုလက်ကင်ထားဖို့ဆိုတာအရေးကြီးတယ်လို့ဒီလိုမှတ်သား။အဲ့တော့တိခံနေလို့ဆိုတဲ့နေရာမှာတိခံစရာတွေကဘာတွေရှိသလဲလို့ဆို။တိခံစရာတွေကိုလိုက်ကြည့်မယ်ဆိုလို့ရှိရင်ကိုယ်ပေါ်မှာစော်ကားပြောဆိုတဲ့စကားတစ်မျိုးတည်းတင်တိခံစရာမဟုတ်ဘူး။ကိုယ်ပေါ်မှာစော်ကားပြောဆိုတဲ့စကားတစ်ခုလည်းတိခံနေ။ ကိုယ်တဏ္ဍာမှာဖြစ်ပြလာတဲ့ဖြစ်ပေါ်လာတဲ့ယောဂဝေဒနာတွေကိုလည်းသိခံတယ်။ရာသီဥရုဒဏ်တွေကိုလည်းသိခံတယ်။သိခံပြီးတော့လုံးတဲ့လုံးထိုက်တာကိုဆက်လုံနေတယ်ဆိုတဲ့အဓိပ္ပာယ်ကိုပြောတာနော်။ဒါကြောင့်မို့ချင်းစင်နေတဲ့မှာခမာပฏิပဒါဆိုသိခံတဲ့အကျင့်ဟာဒါတွေနဲ့ပတ်သက်လာတယ်။အဓိဝါဒကမိမိပေါ်မှာ ဘယ်အရာတွေပဲဖြစ်ဖြစ်သူများကစွန်ကားတဲ့အရာတွေလဲ
go bomba den ta like de, don pe me chao. Sia do kari goleve, don pe me chao, le kan ta like de. Erelu le kan ta na ne swahi ta diri, go say, don lo chao cha jem si bene, ya ya go yin sign bido, say ama dia pen ni la, na di kane do jor. Noga. Bengala dia ni deh malay, beti kamu sura alam par masih dia ni deh. Ero kanti sura the body aliu segelungah pobjare di beli ne pobiro madalu madaci mesuin tenshanai ne. Kanti sura segelungu piagrong jani ma pun sura. Sekalau ye ane tarane cibi biom esoi, kanti sore sekalau ha, kamu sore sekalau ayem ye kat lara, kamu sore sekalau ayem ye go, adib ay pun sore kama, kamu tahani, soi tadi si jen sore, tahana, kanai si jen sore adib, kanai sore adib ha. Sanjim beti lare kam, beluwe sanjim muri lala, kana isi de, no, kana isi de sura debe, bahu jora rosa, imi boma, doka gup sipo si dade, si dade gup jongle doasi naine, makan nain laude, dain dade kuri, gup kuma sipo la lusi ye. สิ่งเช่นนี้มาเปลี่ยนไปเนี่ยคันนี้สิล่ะไอ้ที่คันนี้สิล่ะกูคันดีลูกคนคันดีเยอะที่เอ้กูเปลี่ยนไปสูงสิ่งทว่าแต่มาเปลี่ยนอะไรคันดีเว้ยไม่แต่มาเปลี่ยนนี่นั่นเลยคันดีเว้ยเปลี่ยนมาเปลี่ยนนี่นั่นเลยคันดีเว้ยลูกที่ลูกเปลี่ยนเปลี่ยนมาเปลี่ยนไปไม่ลูกสิ่งเท่ากับตัวตาทว่าเนี่ยคันดีมาหกฟูเลยอะไรจ้ะลูก อันนี้ก็สิ่งที่ก็ยี่ตัวมาเปลี่ยนเลยเช่นไม่ใช่เว้ยเนี่ยเป็นกูสิเช่นนี้ที่คือทั้งเดินสายไหนเนี่ยทั้งเดินท่าไหนเนี่ยสิ่งที่ยี่เช่นจะมีกูคันดีลุติลุขอคันดีลุขอแล้วคันดีเยอะได้ไปกูที่คันดีเยอะได้ไปกูแต่เป็นเด็กนี่ปาลีดอ ถ้าบีร์มาคนเดียวเนี่ยมาปัตมาโจจังลุนนัมมันดิจังลุสวาเร่แต่เป็นเด็กนี่ปาลีดออกมาตัวดำเป็นสัญญาเตียรีกูทุบหัวยาเร่กันคันดีเนตโตเรสะสุเร่เตียนักกูด้วยเพื่อบีร์ออกยาทาร์ไอ้ยาเร่เทมีคันดีสุรากูมีคนทุบบีร์ออกเสียนยาทาร์เร่ตัวบอลีเนี่ยสาวยาตัดท่า ก็จะมาคันดีอะไรเดียร์อะไรไหมคันดีสุราเบฮาเลคันดีเยอะได้ไปกูเสียนยาจันลูคันดีสุราเบฮาเลลูสมิโรได้ไปดูสักหลงนี่เลยเนี่ยคันดีเยอะได้ไปกูพ้นสุดท่าละยาคันดีคันนี้สิเดคันนั้นตาคันนี้สิเดยี่เช่อดีวัดนั้นตา ภาพเอ็นลาลาต้นลำมาพิเศษเนี่ยเอาอีทานายเนี่ยอ่ะอัศนิกะมิมิเย่สิจันทร์มูกุจันทร์มูพอมาพิอาบูเอาอีทานายเนี่ยอนาตุโรโบจันทร์เนี่ยสกาวเนี่ยต้องเปลี่ยนวิโรพิโอสุภูมิมาพิวูลูดากะตีดาเรอเทวีนิริอุพเพนพิโอระคันดีสุรา ยังพิจารณ์ต้องสุต้องพิจารณ์มูรีบาร์คุมาไม่เล่าฟูรุที่ลูกพิจารณ์นั่นแหละเลยไม่ต้องพิจารณ์มูโกนั่นแหละไม่ต้องพิจารณ์มูเออสิ่งที่ก็ที่บุคคลมูสุยเนี่ยคันดีมันสิฟูแต่จะบอกลูกนั่นแหละไม่ต้องพิจารณ์มูฉันดันยังพิจารณ์เรื่องมูยาเรื่องไม่พิจารณ์มูสุยเนี่ยคันดีลาลุสอไม่เอาเดียวอัตตาไม่น่าตาสิทธาตาสโลยินได้ไปจ้าเนาะ อัตตาไม่น่าตาสิทธาตาที่ขันเนสุเรปุกุยะสิเลหะเป็นกูอันนี้ทามะเบี้ย
ชีนี่เด้อรู้ๆเปล่าอัตตมนะสรว่าตู้สิทธิ์ตายตู้ชีนี่แล้วก็อเปญไม่เป็ดสิทธิ์ก็เลยอ่ะตะซงเดียวก็ลาสอก็ดอแลไอ้ปุญญ์ชินนี่เด้สิทธิ์ตบอราเลยอ่ะเปียงลวยพอเปลี่ยนตัวน่ะไม่ใช่อูเด้อัตตมนะสรว่าปิงโกวันตาจีนูนี่เด้สิทธิ์ก็เลยอ่ะเสร็จแล้วชีนี่เด้ไถ่ๆท้าไหนเด้ถ้าโหคันดีลุกขอเนาะ อภิญญาเปียวได้สกาลุขันติสะมะไนลุตีขันยาจินละกาวสรว่าမျိုးတော့မဟုတ်ဘူးเนาะတချို့อ่ะသီးခံလိုက်တယ်ဆိုတာကိုမနိုင်လို့အရှုံးပေးလိုက်တာကိုထိပ်ပဲကောက်အဲ့ဒါလို့မဟုတ်ဘူးအပြုံးမပြည့်နေနိုင်တယ်ဆိုလိုတာကစัจจิမေတ္တိဘယ်လိုလာလာဒါတွေအတွက်ဟို နှလုံးသွင်းပြီးတော့စัจจิမှုတွေမလုပ်ဘူးလို့ဆိုလိုတယ်ကိုယ်ပင်ကိုယ်အနေထားလေးကိုထိမ့်သိမ့်ထားနိုင်တဲ့ဒီအဓိပ္ပာယ်လေးကိုပြောတာเนาะအဲ့ဒါကြောင့်မို့ခန္တီဆိုတာဘာကိုပြောတာတော့ဆိုတော့ mental ability စိတ်အခြေချင်းတစ်ခုစိတ်နဲ့ပတ်သက်တဲ့အခြေချင်းလေးတစ်ခုအဲ့ဒီအခြေချင်းကဘာလောက်ထားတော့ဆိုတော့ပင်ကိုယ်အနေထားတစ်ခုကိုမပြတ်အောင်ထိန်းထားနိုင်တဲ့အခြေချင်းတစ်ခု ဒီလိုဆိုလိုတာပေါ့เนาะအဲ့တော့သီးခံနေဆိုတာအပြုံးမပြတ်မူလစိတ်အခြေလေးကိုထိန်းသိမ်းထားနိုင်စွမ်းရှိတဲ့သဘောတာခန္တီလို့အများသိအောင်ပြောတဲ့အခါကျတော့အေးစိတ်အခြေနေထိန်းထားသည့်အတွက်ကြောင့်ရိုင်းပြတဲ့စကားကိုမပြောဘူးချန်တတ်မှုတွေကိုမပြဘူးဆိုတာတော့စိတ်အခြေနေမထိန်းနိုင်ဘူးဆိုလို့ရှိရင်ရိုင်းပြတာတွေလှုပ်လာမယ် ခန္ဓာနဲ့စကားတွေကိုထုတ်ဖို့ပြောလာလိမ့်မယ်ဒါမခံနိုင်ဘူးဆိုတဲ့အဓိပ္ပာယ်ပြတ်ခန္ဓာမီဆိုတဲ့အခြေအနေကြတော့ရိုင်းပြမှုတွေကိုလည်းမပြဘူးဒီပြန်လန်တုတ်ပြန်ပြီးတော့ဉာဏ်နဲ့စကားပြောဆိုမှုကိုလည်းမလုပ်ဘူးဒါတွေမလုပ်တာဘာကြောင့်လို့ဆိုရင်ပင်ကိုယ်စိတ်အခြေအနေကိုထိုင်သိမ်းထားလို့ပဲလို့ဒီလိုပြောတာเนาะဒါကြောင့်မို့ခန္ဓာဆိုတဲ့တရား အင်္ဒမအရေးကြီးတယ်တဲ့မေတ္တာကိုကြာရှိထိန်းနိုင်ဖို့အတွက်ဘယ်သူကနေထိန်းပေးတာတော့ဆိုခန္ဓာမှာထိန်းနိုင်တာခန္ဓာမပါလို့ရှင်မေတ္တာပျက်စီးသွားတယ်အလွယ်တကူမေတ္တာပျက်စီးသွားတယ်ဒါကြောင့်မို့ခန္ဓာဟာမေတ္တာကိုထိန်းသိမ်းတဲ့နေရာမှာတော့အရေးကြီးတဲ့အကြောင်းတစ်ခုဖြစ်တယ်လို့သူတို့ဆိုတာအဲ့တော့ခန္ဓာဟာလူတော်လူကောင်းတွေရဲ့အင်္ဒမကြီးမားတဲ့အရေးချင်းတစ်ခုဖြစ်လို့ ရသဗျာဒိခင်ကိုရောမြအလောင်းတွေကပါရမီပြည့်ပြီးတော့ပါရမီပြည့်လာမှဖျားဆိုတာဖြစ်လာတာလေဒါကြောင့်မို့ခန္တီဆိုတဲ့အရေးချင်းတရားသာမန်အရေးချင်းမဟုတ်ဘူးတို့တွေတွေမရှိသေးရင်ရှိအောင်ကြိုးစားရမယ်လို့ဒီလိုပြောတာเนาะတခါတခါခန္တီဆိုတာတစ်ဖက်သားတွေကကောင်းနေလို့ကိုကခန္တီရှိနေတဲ့အောင်ရှိမကောင်းတဲ့ချားကမှနေတဲ့အချိန်ကျမှခန္တီရဲ့တယုတ်ဟာပိုးထင်ရှားလာတာเนาะ အဲ့ဒါလို့မကောင်းတာတွေစန့်ကျင်ဘက်တွေနဲ့ကြုံတွေ့တဲ့အခါမှာစိတ်ရင်းရင်သွားတာမရှိအောင်ခန္ဓာကနေထိမ့်ပေးထားတာလို့ဒီလိုဆိုတယ်ဟောနောက်တစ်ခုကဘာတော့လို့ဆိုလို့ရှိရင်တောရိစတဲ့ခန္ဓာတိခံခြင်းဆိုတာခန္ဓာကိုကျင့်တရားကောင်းမွန်ခြင်းကိုကျင့်တရားကောင်းမွန်ခြင်းကို ပါဠိလိုတောရိစလို့ခေါ်တယ်တောရိစဆိုတာသူရတ္တကောင်းမှု၌ပျော်မွေ့တယ်ဆိုလိုတာသူစိတ်ဟာမကောင်းတာလုပ်ဖို့ဘယ်တော့မှစိတ်မပါဘူးကောင်းတဲ့အလုပ်လုပ်ဖို့ရအမြဲတမ်းစိတ်ဝင်စားတယ်ကောင်းတဲ့အမှုမှာပျော်မွေ့တယ်လို့ကိုကျင့်တရားကောင်းတာပြောတာနော်အဲ့တော့ပါဠိစာပေမှာ ဒီပဲပြန်ဆိုတဲ့အခါမှာသောရိစံကောင်းသောအမှုနိုင်မွေးလျော်သည်ဤဖြစ်လို့ဒီလိုပြန်တယ်ကောင်းသောအမှုနိုင်မွေးလျော်သည်ဤဖြစ်လို့ပြန်တာဟာဘာလဲလို့ဆိုရင်ကိုကျင့်သီလကိုထိန်းသိမ်းတာပဲကိုကျင့်သီလကောင်းအောင်ထိန်းသိမ်းဆောက်ရှောက်တာကိုသောရိစံလို့ဒီလိုခေါ်တယ်လို့အဓိပ္ပာယ်ရတယ်။အဲ့တော့သီးခံခြင်းနဲ့ကိုကျင့်သီလကိုကျင့်တရားထိန်းသိမ်းမှုဟာအင်္ဒမအရေးပါတဲ့အရေးချင်းတစ်ခု ရသဗျာရဲ့ဒေသနာတော်မှာ द्वेमे भिक्खवे धम्मा
Kandisa, Tore Sensa, look. Didiana could drip it be the hotter. Gojedila Come on, Jenna, Tikanje, Tikanje, Gojedila, come on, Jen. Dinakua, Evadama, Yichi, Yichina could. Ero, Kano Muna, Willio, Genlusore, Tore Sa, Tomo, Gojendila, Tainan Yenusore. Torisa, the Yaya, a day ago. Devadangi Balidoma, below Fenso, Dara, on us. Data Kataman, Torisa. Torisa, so that the Baba de Aha, Beluhao, Corarolo, made a kama, maybe she told a kama, Paroso. Kai go, I will take the mall. Gurile of Chulum, whom I love food. ဟုတ်လားကိုကျင်းဒီလာကိုထိမ့်သိမ့်တာလေသူများတဲ့တတ်ဖို့သူများစားခိုးဖို့သူတို့ဝါသားမရပြမဖို့ကိုကျင်းဒီကိုကျင်းတရားနဲ့ဖောက်ဖြတ်တာမရှိဘူးပေါ့ကိုဒီလက်ရောက်ဖောက်ဖြတ်မှုမရှိဘူးဝါစတိကောအဝိတေကမောနှုတ်နဲ့ဖောက်ဖြတ်တာမရှိဘူးလိမ်မပြောဘူးမန္နာပဲပြောတယ်ခုံးမတိုက်ဘူးတဝုန်းနဲ့တဝုန်းညီညွတ်အောင်သာပြောပေးတယ် ฉันนั้นเนี่ยสึกาก็ไม่เปลืองอูยุทธาเย็นเจ๊ซอไปเปลืองเลยอโจไม่ใช่ในสึกาก็ไม่เปลืองอูเตียะเล็ดๆสึกาฤาไม่เปลืองอูนอกอโจตันเตียะอโจใช่พี่တော့เตียะเนี่ยสัจฉินเนี่ยสึกาမျိုးก็น่ะเปลืองเลยรู้สึกว่าโหราวาสติกองอวิติกมอเว้นึกเนี่ยปัดเสร็จพี่တော့ลွန်จู้พ่อเพ็ดตาไม่ใช่อู โกเนี่ยปัดเสร็จพี่สีกันสีเลยนุ่งเนี่ยปัดเสร็จพี่สีกันสีเลยอ๋อโกเนี่ยปัดเสร็จพี่တော့မလွန်ကျူးနှုတ်เนี่ยปัดเสร็จพี่မလွန်ကျူးဘူးဆိုတာကိုတခြားနေရာမှာဘယ်လိုခေါ်တော့ဆိုတီလာလို့ပဲခေါ်တာပဲဟောဒါကြောင့်မို့တပည့်တိကိဏီပါဠိတော်မှာနောက်ဆုံးမှာဏိဂုံးဆွဲတဲ့အခါတီလတံဝရောဟောကိုကျင်းတီလာကိုထိမ့်သိမ်းစောင့်ရှောက်မှုဟာတောရိစံတောရိစပဲလို့ အဲ့တော့ဒီတရားလေးနှစ်မျိုးဟာအင်တာမရေးကြီးတယ်လို့ဘုန်းကြီးတို့ရဲ့၄၀ဘဝမှာဒီတရားနှစ်ပါးကိုမှတ်သားနိုင်ယူပြီးတော့၄၀ဘဝမှာပြည့်ပြည့်စုံအောင်ကြိုးစားအထောက်ဖို့လိုအပ်တယ်။မြတ်စွာဘုရားတရားတော်တွေကနာယူမှတ်သားပြီးတော့ဒီတိုင်းနေရာမှာမဟုတ်ဘူး။နာယူမှတ်သားပြီးတော့စဉ်းစားရမယ်။ဆောင်းထားရမယ်။ဆောင်းထားပြီးတော့စဉ်းစားရမယ်။ စဉ်းစားပြီးတဲ့အခါမှာလိုက်နာကျင့်သုံးမှုပြုရမယ်ဒီလိုဆိုလိုတာနော်ကိုယ်ရဲ့နေစဉ်ဘဝအဲ့နာကျင့်သုံးတိခံဆိုတာဘယ်အတိုင်းတာအထိကိုတိခံတယ်တိခံနိုင်စွမ်းနေရှိရခုနပြောတဲ့အတိုင်းတိခံဆိုတာခန္ဓာကိုယ်ဖြစ်တဲ့ယောဂဝိရဏလည်းတိခံရတာပဲရာသီဥရုဒံကိုလည်းတိခံရတာကိုယ်ပေါ်မှာရဟန်းဆိုင်ဆိုင်ပြောလာလို့ရှိရင်လည်းတိခံ ติขันหมู่เนี่ยไอ้อันเนี่ยปัดเสร็จพี่ติขันกูจินเตียถิ้งถิ้งสอดๆจิกูจินเตียก้าวหม่นจินสุดากูเนี่ยปัดเสร็จจุลหมู่ฤไม่รู้นึกเนี่ยปัดเสร็จจุลหมู่ฤไม่รู้กูเนี่ยนึกกูถิ้งถิ้งสอดๆเตกูจินเตียก้าวหม่นเลยลูกที่รู้ပြောล่ะเออดีเตียอันนี้ป้าหาอเปญลานอาภิ စိတ်ဓာတ်ကြံ့ခိုင်မှုကခန္တီကိုကျင့်တရားကြံ့ခိုင်မှုကတောရိစကိုကျင့်တရားလည်းကြံ့ခိုင်တယ်စိတ်ဓာတ်လည်းကြံ့ခိုင်တယ်ဆိုရင်ဒါသူတော်ကောင်းဖြစ်ဖို့သူတော်ကောင်းရဲ့အရေးချင်းနှစ်ခုကိုယ်တဏ္ဍာမှာရောက်ရှိပြီးတော့လာအဲ့ဒါလို့ရောက်ရှိလာသည့်အတွက်ကြောင့်ဘာတွေအကျိုးရအောင်လို့မေးစရာရှိလို့ရှိရင်တိမခန့်ခြင်းကြောင့်ဖြစ်ပေါ်လာမဲ့ပြဿနာတွေမရှိတော့ကို လောကမှာတိမခဏနိုင်ခြင်းကြောင့်ဖြစ်လာတဲ့ပြဿနာတွေအများကြီးပဲလေ။တမဟာအဖြစ်တိခဏလိုက်မယ်ဆိုလို့ရှိရင်ဘာမှမဖြစ်နိုင်တာဘူး။တိမခဏနိုင်လိုက်သည့်အတွက်ကြောင့်ပြဿနာတွေအများကြီးတက်လာတယ်။အဲ့ဒီတက်လာတဲ့ပြဿနာတွေနောက်ဆက်တွဲဖြစ်ပေါ်လာမဲ့အရာတွေအားလုံးဟာဆက်ဖြတ်ပြီးသားဖြစ်သွားတယ်ဟော။တိခဏလိုက်တဲ့ပြင်အားလုံးငြိမ့်သွားတယ်လို့သူတို့ပြောတာ။ဒါဒီဘဝရတဲ့အကျိုး။နော
လို့ပြောတာเนา
อะคูติขังไล่ตาเนี่ยอะคูปยัตนาฤญิ้งตัวบิอะคูเวกุโตยะตัวทีนี้สรแล้วติมะขันไหนรู้สิกุโตสรผิดผู้มันจะมาเคยนตัวแต่เจ้าว่าอะคูติขังอะคูกุโตยะเลยอะคูปยัตนาฤญิ้งนี่กูจินติล่ะก้าวมนต์เจียนอะเนาะยอมอ๋อกูจินติล่ะก้าวมนต์เจียนสรแล้วว่ามาก้าวมาดูดิยောက်ถ่าไม่ยောက်ถ่าตาสิ้นซาไม่ได้เนี่ย ที่บ้านเรามันเป็นโลจิสติกสินสัยกูเนี่ยจุลมุขไม่ใช่บุนู่นเนี่ยจุลมุขไม่ใช่บุลุสุดเลยกูจริงดีละก้าวมองเช่นจะมาเพี้ยเลยพี่กินเลยบาปีมากกว่าลุงจูดามใช่แล้วก็มาอเมียนเนี่ยปฏิเดลุงจูมุกันนักขู่ไปสิมาแล้วลุสุย สิทธิ์แท้ก็เป็นรูปแบบเช่นนี้นี่นกก็ทบีดอกมันลอยจู่ดมยาลูมดีเดียวกูที่เลี้ยงมาเล่าดมยาลูมดีอ๋อลูมดีที่ด้วยจ้ะมีอันนี้สัตว์มัวบ้ามาเปียกผู้ป่องแล้วก็ลูดีฮะสิทธิ์แท้ก็พิบบอลอะไรอย่างกูสิทธิ์แท้มาพิบบอลอะไรมาเทนในนี้ด้วยจ้ะนอกจากเทนยามะ นู่นเนี่ยกูเลยเสพีรอมาเทิ้งลูกศิษย์กูจริงดีแล้วเจ็บยาต่อละสิกูมาเทิ้งในนี้เนี่ยโอ้นู่นกูเทียมเลยกูเทียมปัตมาเส้นนี้เนี่ยกูเนี่ยนู่นกูเทียมกูนู่นกูเทิ้งในสาวเช่นอาเช่นกูจริงดีแล้วมาเจ็บยาหรอกูนู่นเทิ้งในสาวเช่นอาเช่นเลยกูจริงดีแล้วมาเจ็บสิบุสรุปแล้วก็ กูจินเดียสุรานู่นเนี่ยกูมุกเทน่าเวสิกันเจนเนี่ยเปียวเลยสิกันเนี่ยเลวเดลุที่เราเทียบเหียเอ๊ะได้ยังไม่รู้กูจินเดียก้าวมองยินสุดีมานู่นกูเทนเดนสาวชาวมุกเนี่ยกายกับมุกเทนเดนสาวชาวมุกที่นี่คู่ไปสุรุเรนแต่พี่ที่นี่คู่เทนเดนสาวชาวมุกฮะที่ว่ามาเปลือกจูดียาลุงซะ กูเน้นนู่กูเน้นนู่เน่มันลงจุดเดียกันละบ้านลมโลกามาอภิสุรามาลาโรจริงๆโลกามาโลกาเอ๋ดียาสมุอภิเผยเผยเผยแต่ชาอภิเดียเผยเผยบ้านเน่จุลนยาราจงลมเมลุสิอภิอันเน่จุลนยาเรอโลเน่จุลนยาไปดูภาพเห็นไปรูปย่อราสอภิอันเน่จุลนเนาะ เลยนะฮะอภิญญ์เนี่ยจุลน่ะเสร็จแล้วฮะอภิญญ์เนี่ยจุลน่ะคงได้ท่าเลยอภิญญ์เนี่ยไปจุลน่ะอภิญญ์เนี่ยจุลน่ะนี่จะอย่างจะเพื่อต่างกันมาขนาดนี้อภิญญ์ตระหนี่เด็ดเด็ดพอเอรินนกูเทิ้งเทิ้งไล่ท่านเนี่ยจะยังเนี่ยต่างกันอีพี่บอลอะไรอภิญญ์สุรามาลาโรกูกูที่เลี้ยงมาเล่าดีเดียวเนี่ยอภิญญ์สุรามาลาบูแต่เจ้าบุ นกูเทียนยิ้มกูมุกเทียนยิ้มเพียงอภิเกณฑ์เนี่ยปกุเพื่อกูยาสิเดดาดีบัวยาอภิเกณฑ์ไรท่านเนี่ยแบบเช่นเลยดูฮะงามาบ้าอภิมังไม่ใช่บูสุเรดูเดียงามาอภิสิเนเรสุเรดูเดียดินเนียวฮะปุ๊ดว่าสิฉันน่ะมุสีดงสุอภิไม่ใช่เรื่องว่าสิฉันนะอภิสิเนเรดูเดียวก็งาอภิเนี่ยตุมยาเรติดตัวเองฮะ สิ่งเดียวมันด้วยจำบีโร่สิ่งเช่นนี้ได้อภิเษกไม่ใช่เรื่องดูเดียวกับป้ามาที่อภิเษกเนี่ยปฏิเดาว่าตัวด้วยจำบีโร่ส่วนใหญ่ใช่เชิดดามหาวุฒิเอ๊ะได้จำหมดอันนั้นวิสัตถุขาเร่กูจริงดีละเนี่ยพิสูจน์ลูกกูจริงดีอาการมันมีส่วนที่ว่ามายาสีเรื่องชนะอภิเษกยังส่วนเรื่องชนะวิยาสีเร่ ที่ชนะมุกไปสั่งชนะอะไรไม่ดูไปสั่งชนะอะไรกูไปสั่งตุ้มยาโคตรมาสู้อะไรเลยไอ้คนรู้อภิเกณฑ์เนี่ยชนะจ้ารู้ตัวบ้าโคมารู้เจ้าเบียดตัวมารู้สู้ยังเสียบาร์คุปมาบาร์รู้นะอย่าจำว่าอภิเกณฑ์เนี่ยชนะด้วยไรได้อภิเกณฑ์เนี่ยชนะเด็กคู่ขันใจอาบีสู้เลยปกติเดียวฮะ สิ่งนั้นล้มวันตายเลยจีนูเลยนั่นล้มตายอะไรลูกคนไอ้เรื่องนั่นล้มตายอะไรเอาไว้ปฏิตาราลูกที่ลูกบอกอ่ะ
อาวุธดีด่าระนั่นลงตายามุชิเรานั่นลงตายาเด็กปกติเอามาบาปิดดูบามาวซะคู่กุญแจเดียร์เนี่ยปัตติวิโรวันตาเร่วันเยาว์เด็กวันเยาว์เด็กข้ามาปิติสุเร่เนตัยมูเร่พิเศษปิติสุเร่เนตัยมูพิลัยตุขามสุเร่ชนะตุขามยากชนะลาวีสุเร่ข้ามาสิทธิเนยมูยากตมาธิ เศรษฐีเนี่ยมุยาดีด้วยจ้ะเศรษฐาวุฒิญาณดัตนะมามังกังงานยินนายเนี่ยมามังกังงานตีนายเนี่ยสุดเลยอันนี้ทำอยู่ทุกอย่างตัวฮะกูเจนดีแล้วก็ที่บัวเนี่ยแม่ทั่วโลกไปเลยเดี๋ยวจะเสร็จถ้าเกิดน้ำว่าสาวอะไรหายมาหกหูเนาะกูเจนดีแล้วก็คุ้มสาวดีคุ้มดีจูดีเสร็จยาแล้วเนาะยศพยาหอบยาเอ๊ะได้ยังวะลูกที่ขันเจนเนี่ย กูเช็คแต่ยังก้าวมองเช่นสุดเลยที่นั่นคือว่าแล้วด้วยจุดเดียวกูบอกว่าแล้วด้วยจุดเดียวที่กูเชื่อใจรับเชื่อลูกที่เดียวนั่นอยู่ดูได้ด้วยพิสูจน์อ๋อกูแต่หน้ามาไม่ยากดีอย่างลงไม่ยากบีเนี่ยใครมาอ๋อลงไม่ลูกไล่หน้าเช่นต้องบีดอสาวตีใจมาเชื่อเด็กอ๋อไอ้เราดีดูสาวตีตัวมาลูกฮะ ทศเดชจะปูบีโรยิ่งเจ็บปีก้ามองนาบีตุรกังสุเรอันนี้ทำอยู่ยามาบ้าทำมาอาบเช่นใส่เลมเทมูโกเลมเทมูโนโกเลมเทมูสุยดูรอลูกองพิพุมันจะมาเข้มาเลยเฮ้ได้จังวะอากูดีเตียนนับบ้าฮะเยจีเรเตียนนับบ้าเช่นลูกเทิงชงในเดมยะเทิงชงใจมาเช่น ที่ขันนั่งเกเรยาวที่ขันยังคนลุ้นเชื่อสุราเสียยาสอบยาเยสมาดียาโรยาสโลชินที่เมื่อกันเนี่ยปกว่าบาลูดุงกเลซาชีเลยนะกเลซาชีเลยเอ้กเลซาชีเราลูเรก้าโอ้แล้วเดินเราได้เดียร์ยาลูที่เราเทนเลยนะอากูกี้ยูเชงการีสวัสดิ์ทุกอาทิตย์พอยิ่ง ตีริเลงาเกลียบีริมานีเรฆ่าจัดแต่ที่พิเศษที่มีเด็กเนาะไอ้ที่เด็กเท่าไหร่กล้ากาสโลชินตุรุยติมกับบาเลลสุยดูสุกันในเสมาปีเองเกลียดจัดเช่นเดียวกันไอ้ระดีกูเต็มปีนี่เด็กเด็กแบบมีพิเศษเด็กเนาะแม้กระทั่งยูเชงการีเลชีนี่ตอนนั้นเนี่ยเบียร์มีตอนนั้นเนี่ยเบียร์เนี่ยดูเรียวพิเศษแต่หาเรียบยากเนาะ เอราดีกูตัวบีโร่ดูอยู่ในเมสโลเชนเนาะอะคุบย้อนเลยที่ขันยันสุดเลยกูจะเดียกเอาโมยันสับอะไรคุมาไม่ใช่ที่ตัวเราเก่าเนี่ยจีดุยดีกูทารีก็เชื่อสีนี่ละอ๋อกูจะเดียกเอาโมยันดูสวยเท่าไหร่ชีกูเรียกการีจีกูเรียกการีอะบลาวเชื่อสีโร่ทารีก็ตัดที่ท่าเสียก่อนเลยลุยเอาหน้าเทมาเส้นเวลาบีโร่ มาเก้าเนี่ยมูเช่นเดียวดูเงี้ยดูเยรีก็เก้าเนี่ยอายาลุเทนละอ๋อพี่ปอสีเลยยศพี่อายะสมมาก็เอเดลุมเอาลุนเตยมุ่ยเลยยศพี่อายะสมมาจะจัดหน้าจะส่งนักกูพิเศษจะเอาไม่ใช่จัดหน้าเต็มละนะเอเดลุจะเอาไม่ใช่อเมริกันในงานสุราอารมณ์ดีเลยได้ตั้งนั้นก็ไลน์เซ็นเบบีโร่กันใครถ่ายได้ไหนนะ ตั้งนั้นอเมริกันบอกเลยว่าตั้งนั้นบาลูเชนชาวโลกมีวันนี้อเมริกาที่ยังเวลุยะเนาะชาวรูตั้งนั้นชาวรูเรียมาตัวเวที่มาเห็นนี่ยังเวอะไรลุลุยเลยไหมเดี๋ยวรู้สิมาเอเดนเราที่ไลน์เซนสุราชีบีเมลุดูเรียกันยันรู้กันเนี่ยข้าจารอเดี๋ยวรู้สิมาดูได้ดูได้ตั้งนั้นชีเราด้วยอะ พออีโร่อเมริกามาโกเซลเลกุนเนกะท่าโกยาโกเซลเลกุนเนกะตันเน็ตเนบูเลยยามาดกาเรกะดกาเดียวสนาลาเป็นสนาลาเป็นนะตุกานเนลัยเสกะการเสกังกะที่ดกาโกพ่นไล่เดียกับพออีชิรานาลาวีโร่ปิสโตตันนักกะท่าขันเนลาจา พวกนี้ใช่ไหมแต่นั่นจะตัวอะไรสิเราตัวอารมณ์อันนั้นเราพิจารณาเรา
ဖြစ်သွားတော့ကာဘာယူတဲ့အနေနဲ့ဘာပြောတော့ဆိုဒီနိုင်ငံမှာဗျာတဲ့ဒါမရှိလို့မဖြစ်ဘူးเนาะဒါမရှိလို့မဖြစ်ဘူးဘာလို့ဆိုကိုယ်ကိုယ်ကာကွယ်ဖို့လို့ဒီလိုပြောတာเนาะအဲ့ဒါလို့ကိုယ်ကိုယ်ကိုယ်ကာကွယ်ဖို့ဆိုပြီးတော့ယူထားတဲ့တဏ္ဍာကသူများကိုတတ်ဖို့လည်းဖြစ်နေတယ်တလောကတွေးလိုက်မယ်ဂျာနယ်ထဲမှာပါလားအမေရိကန်နိုင်ငံမှာစာသင်ကျောင်းမှာကလေးတွေဝင်ပြီးတော့တဏ
Solo rangaro di kandine torisa sore ce niri pietia tuare lu taiwai nema di lupsin. Eri lu pietia si datari guleve di yo saubiro hoten on pobia nire yo shengari ale shi. Yo shengari nau dangari ma chile ne chilo shen eri ma tanane pietari ve tui nema. Tanane tui. Korea kajaro aya tau ta tui le. Ero kaune nilam pira ama dama sare. Pienya be ne ma kaune pienya re jibe pe pe doa. Ero jamo lo luri e ono te ma dari sing wem biro na ma kaune cheni miori pche pola si te. Daga ama dama tadi tia tia kaune. Poni do enia kaji de chi biro เปลี่ยนပြီးတော့ဆင်ញင်စဉ်းစားကြည့်တဲ့အခါဘယ်ကားပဲဖြစ်ဖြစ်ရဗင်းကလဲစားချိန်တာတွေကြည့်အဲ့တော့လူတွေရဲ့ခေါင်းထဲမှာဘယ်လိုစိတ်ဝင်စားလာတော့ကိုယ်လုံရင်ပြန်လုံမယ်ဆိုရအတွေးတွေဝဲမကုန်ဘူးလားမကုန်ပါဘူးခင်ဗျာအဲ့တော့ဒီမခံသေးတဲ့အတွက်ကြောင့်ဘာဖြစ်တော့ဆိုဒီလူကကလဲစားချိန်နောက်ကိုယ်ကိုကလဲစားပြန်လုံတဲ့ပုဂ္ဂိုလ်ကပေါ်ပြန်လာပဲ เปรอมมาไม่ซ้อมနိုင်เนี่ยตันเตียยี้ตะคู่เนาะวัญญีปัปปัตดูเวเวได้หยอดตัวเอ้ไอ้อันนั้นปัดเสร็จพี่တော့ยัสสะพะยาก็ดีติกขะมุเนี่ยปัดเสร็จพี่တော့ฮ้อจ้าถ่าดายะหันนี่ก็ซ้อมมาถ่าได้เอ้วุฒุฤทธิ์ตะคู่สโตรี่นี้ตะคู่ရှိတယ်တုံးเนี่ยတူညင်းခုံပြီးတော့ติกขะနိုင်ခြင်းခွင့်လွတ်နိုင်ခြင်းမရှိကြဘူး ငါကမှန်တယ်သူကမှန်တယ်နဲ့ညင်းမေမဟုတ်ရင်မခံဘူးဟဲ့ဆိုတဲ့လူတွေနဲ့အဲ့လိုမျိုးတွေနဲ့တိခဏ်ချင်းခွင့်လွတ်ခြင်းမလုံနိုင်တဲ့ယဟန်တော်တွေကိုမြတ်စွာဘုရားကပုံဝဋ္ထုတစ်ခုဖြစ်ပျက်တစ်ခုကိုဟောကြားတာရှိတယ်။အဲ့ဒီဖြစ်ပျက်ဝဋ္ထုတွေကဗာရဏသီပြည်မှာဗြဟ္မတ္တမင်းဆိုတာဗြဟ္မတ္တမင်းလို့ခေါ်တယ်ကာတိတိုင်း วารณดีปีก็กาติไตมาရှိလို့กาติเม้นလို့ခေါ်တယ်ဟိုဖျားဘူးသွားတဲ့လူတွေသိပါလိမ့်မယ်กาติเนี่ยโกตละဆိုวารณดีปีน่ะရောက်ရင်กาติบูดาဆိုတာရှိတယ်เนาะအဲ့တော့กาติไตนี้ဟိုမြောက်ဖက်သွားလိုက်တဲ့အခါမှာဇေရဝံเจ้าရာတို့ဘာတို့သွားတဲ့အခါကျတော့အဲ့ဒီပဲကျတော့โกตละไตလို့ခေါ်တယ်အဲ့တော့กาติไตโกตละไตဆိုတာနှစ်ခုရှိတယ်အဲ့ဒီတစ်ချိန်တုန်းက ဒီဗာရဏသီဗြဟ္မတ္တမင်းလို့ဆိုရဲကာတိမင်းကချမ်းသာတယ်စစ်အင်အားတောင့်တင်းတယ်နော်စပါးဆိုင်ရေးပေါ်များတယ်စစ်တပ်ဖို့ပါများပြားတယ်နိုင်ငံကျယ်ဝန်းတယ်ပေါ့ဆိုလိုတာကအဲ့ဒီနှစ်ခုရှင်လိုက်မဲ့သူကအင်အားကြီးနိုင်ငံလို့သူလိုပြောဟိုကောသလမင်းကြတော့ဓိဂိတိကောသလမင်းလို့ခေါ်တယ် သူကတော့ဇီဝဥစ္စာလည်းသိပ်မရှိဘူးတဲ့စစ်တပ်အင်အားလည်းသိပ်မရှိဘူးသုံးနိုင်ဆွဲနိုင်လည်းသိပ်မရှိဘူးစင်စင်ရဲရဲအဲ့ဒီဘယင်ကစစ်တပ်ကလည်းသေးသေးပဲရှိတယ်ငွေကြေးတနာလည်းသိပ်ပြည့်ပြည့်စုံစုံမရှိဘူးနိုင်ငံလည်းနိုင်ငံငယ်တယ်ပေါ့အဲ့ဒီလိုအနေထားမျိုးမှာ กาติเบญญ์ก็โคตละเบญญ์ကိုตั้วပြီးတော့စစ်တိုက်တယ်။နေမြေချက်ထွင်တဲ့စစ်ပေါ့เนาะ။ตั้วတိုက်တော့ဟိုကမရှင်နိုင်ဘူးပေါ့။အင်အားကြီးနိုင်ငံတစ်ခုကလာတိုက်တယ်ဆိုတော့။စောစောတွေကထွက်ပြေးတိမ်းရှောင်သွားတယ်။ထွက်ပြေးတိမ်းရှောင်တာဘယ်သွားတော့ဆိုတော့။ကာတိမင်းကြီးရဲ့ဗာရဏသီမြို့မှာမြို့ဆုံမြို့ဖြားလေးမှာဩလုံငန်းလုံးတဲ့ ဩရိန္ဒေရဲ့အလုပ်ယုံထဲမှာ ပရပိုက်ရောင်ဆောင်ပြီးတော့
ဖယင်းနဲ့မိဖုရားကပရပိုက်အဝတ်တွေဝတ်ပြီးတော့တင်းရှောင်ပြီးတော့သွားကြတယ်အဲ့ဒီမှာသွားနေကြတယ်ကောသလမင်းကြီးကတော့ကာတိတိုင်းကကာတိမင်းရဲ့ကာတိမင်းကာတိမင်းကကောသလတိုင်းကဘုရားလက်နဲ့တည်းအကုန်လုံးသိယူပြီးတော့နေမြေချက်ထွင်လိုက်တာပေါ့ဘုပ္ပယင်းကတော့တင်းရှောင်ပြီးတော့ထွက်ပြေးသွား အဲ့လိုနေတဲ့အချိန်မှာဘာဖြစ်လာတော့ဆိုတင်းချောင်နေတဲ့ကောသလဘယင်ရဲ့မိဖုရားကြီးကကိုယ်အရင်မှရှိတဲ့အခါမှာချင်းချင်းတက်လာဘာချင်းချင်းတက်တော့ဆိုတော့အင်္ဂါ၄ပါးရှိတဲ့စစ်တပ်စစ်ချီတက်ပြီးတော့စစ်ရေးပြတာကိုသူကြည့်ချင်တယ်ဟာသူဆန္ဒကနော်စစ်ရေးပြတဲ့အခန်းအနားကိုသူကြည့်ချင်တယ် ကြည့်ပြီးတော့ဒီဓာရီလက်နဲ့တည်းတန်လျက်တွေကိုသူတို့အနေရခင်းပြီးတော့ထက်မြက်စေတတ်တဲ့ရေနဲ့ဆေးကြောတာမျိုးပေါ့နော်အဲ့ဒါလို့ခုခေတ်လို့ဆိုရင်ပရိတ်ရေတို့ပါလို့ပေါ့နော်အဲ့ဒါလို့ရေနဲ့ဆေးကြောထားပြီးတော့အဲ့ဒီရေကိုတောက်ချင်တယ်ဆိုတဲ့ဆန္ဒနဲ့ခုဖြစ်ပေါ်လာချင်းချင်းတက်လာတဲ့အခါဘုရင်ကြီးကိုဖွင့်ပြောတဲ့အခါကျ တို့မှာခုမှမထင်မရှားနေရတာဘယ်လိုလုပ်ပြီးတော့စစ်တပ်ဆိုတာလဲရမှာလဲအခုလို့ဓာတ်တန်လေးရဲ့ကိုဆေးကြောတဲ့ရေဆိုတာလဲဘယ်မှာရနိုင်မှာလဲနဲ့ပြောတော့မရရင်တော့သူတေရပါလိမ့်မယ်ဆိုတော့ဘုရင်ကြီးကနီးလန်းရှာတာပေါ့ထွက်ပြေးပြီးတင်းတင်းငယ်ငယ်ဘဝမှာနီးလန်းရှာတော့ဘယ်သွားရှာတော့ဆိုအဲ့ဒီသူ့ကိုလာရံကျွတဲ့ကာတိမင်းကြီးရဲ့ ပရောဟိတ်ဘုံနာသူနဲ့ရင်းနှီးတဲ့တငယ်ချင်းဖြစ်တယ်တငယ်ချင်းဖြစ်နေတော့အဲ့တငယ်ချင်းကိုတိုးတိတ်တိတ်သွားအကူကြီးတောင်းတယ်ကူကြီးတောင်းတော့အဲ့တငယ်ချင်းပရောဟိတ်ကနေလိုက်လာတယ်သူကိုယ်တိုင်ကြည့်ပြရစေတဲ့ဆိုပြီးတော့မိဖုရားကြီးကိုလာပြီးတော့သူလာတွေ့တဲ့အခါမှာမိဖုရားလက်မြင်လိုက်ရောသူကလက်အုပ်ချပြီးတော့ကောသလမင်းကြီးပါပဲကောသလမင်းကြီးပါပဲနဲ့နှုတ်ကဥရန်ကျူးတယ် ဒီမိဖုရားကြီးရဲ့ဝန်းထဲကကလေးဟာတကယ်ကိုကောသလဘုရင်ဖြစ်မှာပါလို့ဆိုပြီးတော့သူကဗေဒင်တပရောဟိတ်ဆိုတော့မြင်လိုက်တာနဲ့သူကသိတယ်ဘုန်းကံရှိတဲ့တာယရဏဖြစ်မှာပဲဆိုသူစီစဉ်ပေးမယ်ဘာမှမပူနဲ့လို့ဆိုပြီးတော့နောက်တည့်ရကြတော့ဘုရင်ကြီးစီသွားပြီးတော့စီရေးပြဖို့အကြောင်းနမိတ်တွေရှိတယ်ပေါ့ဒါကြောင့်မို့လို့ စီရေးပြတဲ့ကွင်းထဲမှာအင်္ဂါ၄ပါးရှိတဲ့စစ်တပ်အဲ့ဒီခေတ်ကတော့ဖွဲ့စည်းပုံကစင်တပ်တို့မြင့်တပ်တို့ယထာတပ်တို့ခြေလီစစ်တပ်တို့ဒီလိုလေးမျိုးနဲ့ဖွဲ့စည်းထားတယ်အဲ့ဒီစီရေးပြတဲ့အခမ်းအနားကြီးကိုသူကစီမံပေးလိုက်စီမံပေးပြီးတော့ဓာတ်တန်လျက်တွေလက်နက်တွေဆေးကြောတာကိုလည်းစီမံပေးလိုက်အဲ့ဒါလို့စီမံပေးလိုက်ပြီးတော့ ဒါတန်လေးရဲ့ဆေးကြောတဲ့ရေကိုတောက်လိုက်ရတော့မှခုနကတည်းကမိဖုရားဟာချင်းချင်းပြေသွားတယ်အဲ့ဒါလို့နဲ့နောက်ကြတော့ရက်လာစိတ်တဲ့အခါမှာตาလေးတူဖွေးဖွာတာအဲ့ဒီตาလေးကိုအသက်ရှည်ဖို့ဆိုတဲ့ရည်ရွယ်ချက်နဲ့ဒီကဦးလို့နာမည်ပေးထားတာเนาะအဲ့တော့ဒီကဦးမင်းသားလေးနဲ့ကလေးမင်းသားလေးမွေးဖွားလာပြီးတဲ့နောက်မှာ ဒီကောသလမင်းကြီးကစဉ်းစားတယ်ဒီကောသလမင်းကအေးတို့ပုံနေတာကိုကာတိမင်းတွေ့သွားလို့ရှိရင်တို့အသက်ခံရလိမ့်မယ်အဲ့တော့ငါတို့သားလေးကိုခွဲထားမှဖြစ်မယ်တော့ကြ300ဆလုံးအသက်ခံရလိမ့်မယ်ဆိုသားလေးကိုမြို့ပြင်ပို့ပြီးတော့ပညာသင်ခိုင်းထားတယ်အဲ့ဒါလို့ပညာသင်ခိုင်းထားတဲ့အချိန်မှာသားလေးကလည်းပညာကျိုးစားတဲ့အခါမှာမင်းသားတွေထုတ်ခိကသင်တဲ့အတတ်ပညာတွေတတ်လို့ ဒီလိုသင်နေတဲ့အချိန်ပဲကံမကောင်းအကြောင်းမလားတော့ဘာဖြစ်တုံးဆိုတော့ငကိုတော့ကသူ့စီမှာအမှုထမ်းသွားတဲ့ဆတ္တာတိကအမှတ်မထင်သွားတွေးတွေးတော့ဟိုလူကဆတ္တာတိကကာတိပြင်းကြီးစီသွားတိုင်တော့တာကောသလမင်းဟာကိုရောင်ဖြောက်ပြီးတော့ဟောဒီဗာရဏသီမြို့ထဲမှာပဲမထင်မရှားပြပိုက်ဝတ်နဲ့နေတာကိုသူတွေ့ခဲ့တယ်ပေါ့ သွားပြီးတော့ဘုရင်ကြီးစီသွားတိုင်တာတိုင်တဲ့အခါကျတော့ဘုရင်ကစစ်တပ်လွတ်ပြီးတော့ဖန်ခိုင်းလိုက်တာနော်ဖန်လာပြီးတော့
นั่นเราเลยยาวๆไปนี่ก็ตะคาได้ไม่ชาตัวใหญ่ยันดูเว้ยทราบชาวไม่สบิโรเล็บยันยูโตปีนยอมีวิญญาณเล็บยันยูโตบิโรยูโตไม่กูโตบิโรตั้งสี่ลูกไม่ชาเลยเดี๋ยวเรื่องเนี่ยเนาะยายเนี่ยบิโรยูเรื่องลามารีลันซงตะคู่ว่าลันซงตะคู่ลามาตะคู่ว่าลามาตะคู่สวยบิโรตองสมุกันนี่โตบิโร ตีอดีตตัดดอกนะเนาะข้อมูลตัดสิสุดได้เอ็นลูมีบ้านหน้าบ้านกูพันสี่ข้อสองบีดอกพันสี่เนี่ยคำว่าดูรูดีดีพันตัวละหมอบุตรุเข็ดมาเทสีลูกคนเดอเอ็มดังอัตนางะเจ้าแม่เผยอัตนามีเดดิ้งดิ้งสุดเลยสี่จีบอ่ะเมืองละสี่จีบดีบิดตัวตีละเอ็นลูดีตัวละคนน่ะ ที่กาวูสุดเลยเมนาเลยอะมีเพื่อนด้วยเช่นนู้นลาละลาเรียกข้าจารอมาตู้อเมริกาเนี่ยเพื่อนพันสี่ข้อสองตัวเราก็มีอะมีอะไรเราดูแลรู้ยาอะไรกันเนี่ยตาไล่ตัวไล่ตัวเราพากันเราเด็ดดีกีดีก็จะละเมียนี่กะตู้ดาวน์ลำเนียนเลยลำเนียนเนี่ยข้าจารอตู้ภาษากับบาทุกพี่อะไรตรงสิงาตาดีกาวูยี่ ไอ้สิ่งกูไม่จีบวันเนี่ยงาตาดีกาวูดูแลไม่จีบวันเนี่ยเสียงสุรายันยันต้องรู้ไม่ยิ้มูเลยไม่ต้องพยายามยันสุรายันยันเนี่ยงาพี่เราจะกล้าเลี้ยงกูไม่มาทับกูเนี่ยพี่เราเอลูกพี่เราได้ยังข้าจารอพันสี่ข้อสองตัวเนี่ยรู้เลยดีเบียนี่ยูนี่บีบอลเตรียมมาเจ้าลูกอ่อนนี่เด็กบอลยูนี่ด่าลูกมาบุบเบียนี่อะไร ตู้ดาวมีนลูกอาเปียวเรศกางาตานาเลเรศสูบีโรพี่นี่ก็เปียวละเอริลูเนี่ยตอนสมัยยาวเด็กข้าจารุตุลูนาอุลงหาตับเช็คคันบีโรลีบายบายบีโรเยอะไรท้าไปเนาะเอริเชยมาที่กาวูเมนาเลียมิวเรมาเย็ดดีเวเวบีโรจูดาวีสองชาติอะไรดูดีเย็ดได้ ตัวมูนีบีสุดเลยค่ะคนนั้นก็มีอยู่ท่าเลยมีพี่เอ๋เล่าในหูพ่อบีโร่มีแต่จูเลยด้วยมีแต่จูบีโร่เชคโควัชชาโร่งูจุยบีโร่อะไรนั่นแหละมีบารีโอชูดีเร่นี่เนี่ยคนนั้นอะไรลุลุนี่ได้หูไปดูว่ามีเงินเอาตัวสองการที่เป็นยี่กันนั่นว่านี่ลันจิโร่มาเต็มมาเกย์ลูดิอา ดูพอบีโร่มีแต่โจนี่เราไม่ได้ลำบีโร่มีเนี่ยอะไรบ่มีเนี่ยคำว่าตู้สิทธิ์เหรอจีด้าก็ต้องละเมียนี่เองส่วนมือเรียกพี่เลยไหมง่าวเลยบุตรมาลามาแต่งยาวูเนี่ยสบีโร่ส่วนใหญ่สิทธิ์พี่ละไอ้เมียนาเลยก็มีบ้านเล่าเนี่ยก็ตู้โจบีโตเรทว่าตัวบีงูจุยบีโร่นิลันตุชาเร ปีนี้เนี่ยนิโวยาด้วยนิลันชาเซนเดย์เซนเซียสีตัวบีโร่ปีนี้เนี่ยปีเซนเอทาร์เซนติงก็ตัวบีโร่เดบิวตัวขันบ่เซนเซียจีเดบิวตัวขันเซนเซียจีก็ดูยารุขันทาร์เลยดูเย่เอาเลยจุยกูพี่ยารุขันทาร์เลยเด็กค่ะ ที่พี่ยินดีบีโร่เมื่อนานเลยอะแต่เช่นไม่กังวลสุดเลยซาวน์เลดดีเด็ดซาวน์ดีแต่เช่นโซ่เอเรลูเนี่ยนี่เรียกข้าจารอพี่ยินดีกับจ้าเลยซาวน์นั้นจ้าเลยแต่เช่นนั้นจ้าเลยสุดไปดูเลยซาวน์เลดดีบีแต่เช่นโซ่ละส่งด้านไหนข้าจารอเซนเดย์เสียจีเอ็ดเบ้บ้าลุสโซ่ตุสีข้อแก่ด้านลุสโซ่ข้อตัว เบญญีสิยาวได้ค่ะเบญญีอ่ะแต่เช่นสุสานดีละเมลาลุสโซเข้าไปเลยจะนอนอยู่บ้างงาอุดดีเบียดันโซดีดีเบียดเราเบญญีอ่ะจะรอตัวจ้าตัวตัวจ้าตัวเราเมื่องาอุงาอุคาซาลุสโซบิโรเบญญีมาคาซาบุสโซบิโรเดินดูพี่เบญญีอ่ะตัวยารุขันทาร์เลยตัวอะไรเมนาลีอ่ะจันเนลลาลาโซอันนี้มันเลยมาเลยตัวดี ไอ้เช่นตะเคียนนู้นสิมาข้าจะเรื่อยลุยฮะไล่นายามาสิกันเนี่ยสิเลยเนาะ
ปุบปุบทายีเด้เอี้ยก็ตัวไปอิญทายอ่ะมั้ยปิสสานิปาติน้อมมาไอ้เสยอ่ะมั้ยเก่งกาลปฏิตาวีบาโกโลกอ่ะมะเลยสุดาอเมเรไม่เมียนบิใส่ใจจ้าอ๋อโลกอ่ะเลยปิยวาดิเปรอภิภิสกาเปียวเองนวินชูอ๋อเปียวอ่ะเลยมนาปาสารีตู้อัจฉัยโกไล่ลงไปอ่ะเนาะเอ้อเดี๋ยวรู้สุรุษิญตัวอมุดังกองผิดไปป่ะ เมนาลีก็ไอ้เองก็ยัดดินเนี่ยญีญ่ออ๋อคือใส่ได้ไอ้ขาจ้ะเนาะบิยญีเนี่ยเมนาลีที่กาอู้โตตึกเย็นนี้ตัวได้ไอ้ขาจ้ะเนาะตัวก็แลลูเปียวบ่าอวยยောက်ล่ะไอ้นี่มาบิยญีก็โตต้อแหล่ตั้วอย่างอ๋อสรุปต้อแหล่ตั้วอย่างอ๋อยถาทสิเปลี่ยนแล้วสรุปตัวแลก้าวมาบิสรุปเล่นเนี่ยดิบาดิเต็มพี่တော့มีหันทากะบิ ต้อเลยวุ้ยอะถั่วตัวจ้ะเอริโลถั่วได้คํามาเมนาลีอ่ะอาจารย์เนี่ยบ่าเลิกตรงนี้น้องก็ไล่ล่ะเดตู้เยโกยันเนาะตัดติเม็ดฉิเป็ดตัวอ๋อโหเว้ยกุ่ยมองไล่ดิเว้ยกุ่ยมองไล่เนี่ยเม็ดฉิเป็ดอ๋ออะชิงอะหงเนี่ยมองพี่တော့ตั้วไล่ตาน้าซ้อมมาบิยินเนี่ยตูเนี่ย2หยกแท้ต้อเนี่ยแท้หยกตัวอ๋อมองตัวอ๋อบิยินนี่ก็เลยม้อได้อาการจ้ะတော့แกงารู้เลยม้อพี่น้องก็ลูกดิเลยไม่มีวุขณะโตอปั้นผีอ่ะอ๋อ
အဲ့ဒီအချိန်မှာမကြခင်မဲ့ပင်မလို့အိပ်ပြောသွားတဲ့အခါအဲ့ဒီမင်းသားတွေကငါဖြစ်ချင်တာဒီတစ်ခါဖြစ်လို့ရပြီဆိုပြီးတော့သူတဲမှာပါလာတဲ့ဒါကိုဆွဲထုတ်ပြီးတော့ဘုရင်ကြီးကိုခုတ်တတ်တော့ဟုတ်တယ်အဲ့ဒါလို့လုံးတဲ့အချိန်မှာသူ့ဖေကလမ်းပြီးတော့ပြောသွားတဲ့စကားကိုသူနားထဲမှာကြားလာငါသားဒီကဘူးအရှင်ကိုမကြည့်နဲ့အတူကိုလည်းမကြည့်နဲ့ရန်ကိုရန်စားနဲ့မတုံ့ပြန်နဲ့မင်း ရန်ကိုမတုံ့ပြန်မှရန်ဆိုတာငိမ့်နေပြဆဲတယ်ရန်စားဒီမရှိလျားစိတ်နဲ့ဆိုတဲ့အဓိပ္ပာယ်နဲ့အဖေကြီးကမှားသွားတဲ့စကားကိုကြားယောင်ပြီးတော့ငါအဖေစကားကိုလွန်ကျူးတာမကောင်းပါဘူးအဖေစကားကိုမဖောက်ပြပါဘူးဆိုပြီးတော့ဓာတ်ကိုပြန်ထည့်သို့တော့ဘယင်းကြီးကသူ့အဖေကိုလည်းတတ်တယ်သူတို့တိုင်းပြည်ကိုလည်းတိုင်းနေပစ္စည်းဥစ္စာတွေလည်းတိုင်းနေအမေလည်းတတ်အဖေလည်းတတ်ဆိုတော့ သူစိတ်ထဲမှာမခံရစိတ်ကဖြစ်လာတယ်။ဒါဆွဲထုတ်ပြီးတမ်းမလို့လုံးလိုက်ပြန်ထဲလိုက်ဒါဆွဲထုတ်ပြီးတမ်းမလို့လုံးလိုက်အဖေမာခဲ့တဲ့စကားကိုတတိယပြီးတော့ပြန်ထဲလိုက်နဲ့သုံးချိန်လောက်လဲလုတ်ပြီးရောဟိုဘယင်းကြီးကအိမ်မက်တွေမဲ့ပြီးလန့်နိုးလာ။ဖြတ်ခနဲ့လန့်နိုးလာပြီးတော့ကြီးကြီးကျက်တဲ့ဖြစ်ပြီးတော့ဘယင်းကြီးဘာဖြစ်တာတုံးလို့မေးတဲ့အခါကျငါ့ကိုကွာတဲ့ ကောသလမင်းကြီးရဲ့ตาဒီကဟုဆိုတာကတနတ်ဓာတ်နဲ့လိုက်လို့ငါပြေးလေးရတယ်ပေါ့အိမ်မထဲမှာအဲ့ဒီကြတော့မှခေါင်းကိုစပင်ကိုဆွဲကင်ပြီးတော့ဒီကဟုဆိုတာတခြားလူမဟုတ်ဘူးကျွန်ုပ်ဖဲဆိုပြီးတော့ဘုရင်ကြီးကိုတတ်မဲ့လုံးလိုက်အဲ့ဒီကြတော့ဘုရင်ကြီးကခြေထောက်ဖက်ပြီးတော့တောင်းပန်နေတယ်သူ့မတတ်ပါနဲ့မတတ်ပါကြည့်ဖះလောင်းဟာအဖေစကားကိုလည်းနားထောင်တယ်ဒီကဟုမင်းသားလေးက အဖေစကားကိုလည်းနားထောင်တယ်ဘုရင်ကြီးကတောင်းပန်တဲ့အခါမှာသူချစ်အေးလိုက်တယ်ချစ်အေးလိုက်တယ်သူ့ကိုအသက်ချမ်းသာပေးပါလို့ဆိုတော့ကျွန်ုပ်ကအသက်ချမ်းသာပေးဖို့တဲ့ဘုရင်ကြီးကကျွန်ုပ်ကိုအသက်ချမ်းသာပေးဖို့လိုအပ်ပါတယ်လို့ဆိုတော့တဦးနဲ့တဦးအဲ့ဒါတစ္ဆာဆိုပြီးတော့လက်ဆွဲနှုတ်ဆက်ပြီးတော့အသက်ချမ်းသာမှုပေးလိုက်ကြတယ်ပေါ့ချိန်စာဆိုလိုက်ရတယ်တပတ်ထလို့ခေါ်တယ် အဲ့ဒီခေတ်ကချိန်ဆိုကြရတယ်ပေါ့နော်အခုခေတ်ကြမ်းကြိမ်နဲ့ကြမ်းကြိမ်နဲ့ဆိုတဲ့အဓိပ္ပာယ်တွေကအဲ့ဒီကလာတာပေါ့မြန်မာနိုင်ငံမှာကျတော့သွေးကိုဖောက်ပြီးတော့သွေးကိုရေထဲထည့်ပြီးတော့သွေးတောက်ပြီးတော့ကြမ်းကြိမ်ကြရတဲ့အားလုံးဘုရင်တွေလက်ထက်တော့နော်ချိန်ဆိုကြရတယ်အဲသူတို့နှစ်ဦးလဲဒီကဟုတ်မင်းသားနဲ့ကာသီဘုရင်ကြီးတို့အခုလို့ချိန်ဆိုပြီးတော့တဦးနဲ့တဦးမပြစ်မှ
ဒီကိတိကောသလမင်းကြီးရဲ့တားကိုတွေ့မယ်ဆိုရင်မင်းတို့ဘာလုပ်ကြမှာမလို့ဆိုတယောက်ကလက်ဖြတ်မယ်တယောက်ကခြေဖြတ်မယ်တယောက်ကနှာခေါင်းဖြတ်မယ်နေရွက်ဖြတ်မယ်အသေးသတ်မယ်နဲ့ပြောကြတယ်အေးဒီကိတိကောသလမင်းကြီးရဲ့တားဆိုတာသူပဲမင်းတို့ဘာမှလုပ်လို့မရဘူးငါတို့နှုတ်ဦးဟာတဦးနဲ့တူเนาะသစ္စာပြုထားကြပြီ
จริงๆสอบี้แล้วติสสาปิฏฐาเลยตัวนี้ดูโดมันเป็นมารู้สอบี้แล้วนาวซ้อมอ่ะไอ้ขันธ์5มาเบญญีอ่ะตัวก็มีดิบาอ้งเนี่ยติกิติโกตละเมเมพระคมี้တော့ตําหลุทุบตัวได้เฉยมางาตาดีกาอุอาศีโกมะชุเนี่ยอโตโกมะชุเนี่ยสรแต่กาบาอูပြောล่ะตรงซะ อ๋อจนเอาไปก็จนกูပြောโหลล่ะอาศีกูไม่ลงเนี่ยสรยันซะกูไม่ชี้สีเนี่ยดูที่รู้ပြောတာပါတဲ့အကယ်၍ရှင်မင်းကြီးကိုကျွန်တော်ကတတ်မယ်ဆိုရင်ရှင်မင်းကြီးရဲ့တာသမီးတွေကကျွန်တော်ကိုပြန်တတ်အောင်ပါပဲအဲ့ဒါယန်ซะဟာမဆုံးနိုင်ဘူးတဲ့အပြန်အလန်တတ်နေတဲ့အတွက်ကြောင့်ယန်ซะရှင်းနေပါပဲအဲ့ဒီယန်ซะကိုမရှိစေနဲ့လို့ပြောတာတဲ့နောက်တစ်ခု အတိုးမရှိနဲ့ဆိုတာဘာပြောတော့ဆိုတော့တအုပ်နဲ့တူမိတ်ဆွေဖြစ်တာကိုတို့အောင်မလုံးနဲ့ပေါ့မိတ်ဆွေတအုပ်နဲ့တူခင်မင်မှုတွေကိုမပြတ်စေနဲ့မိတ်ဆွေကိုမိတ်ဖြစ်မှုကိုရှည်လျားပါစေမတူပါစေနဲ့လို့ဒီလိုဆိုလိုတာပါတဲ့ယံတစ်ခုဟာတုံ့ပြန်နေတဲ့ယံကိုယံနဲ့တုံ့ပြန်လို့ရှိရင်ဘယ်တော့မှမငြိမ်ဘူးယံကိုတီးခံခြင်းဖြစ်တာနဲ့ငြိမ်အောင်ပြတ်အောင်လုပ်လို့ရပါတယ်လို့ ကျွန်တော်ရဲ့ခမည်းတော်ကျွန်တော်ကိုဆုံးမသွားတာပါလို့ဆိုတော့အော်ဒီကောင်မိခင်ကဖခင်ကနော်ခမည်းတော်ကဒီလိုအမတမအကျဉ်းချုပ်ကလေးပြောတာတောင်နားလဲနိုင်စွမ်းရှိတယ်ပညာနဲ့ပြည့်စုံပါပေတယ်ဆိုပြီးတော့သူ့ရဲ့တိုင်းပြည်ကိုသူ့ကိုပဲပြန်ပေးတယ်ပစ္စည်းဥစ္စာတွေအားလုံးလည်းပေးတယ်နောက်ဆုံးမှာမိမိရဲ့သမီးတော်နဲ့လက်ဆက်ပြီးတော့ကောသလတိုင်းကြီးကိုပြန်ပြီးတော့အနှင်းလိုက်တယ်လို့ ရသဗျာကယဟန်တော်တွေကိုတီးခန့်ခြင်းအကျိုးကျေးဇူးနဲ့ပတ်သက်ပြီးတော့ဟောတာเนาะအဲအခုလို့လက်နဲ့ဆွဲကင်တဲ့ပုဂ္ဂိုလ်တွေတောင်မှတခုနဲ့တခုခြေအေးနိုင်တယ်တီးခန့်ခြင်းဆိုတာလုပ်နိုင်တယ်ကိုချင်းတရားကိုထိမ့်သိမ့်နိုင်ကြတယ်ကိုချင်းတရားကောင်းမွန်အောင်စောင့်ထိန်နိုင်ကြတယ်တင်တို့ယဟန်ဖြစ်ခဲ့တဲ့နဲ့ဘာဖြစ်လို့ဒီလိုမလုပ်နိုင်ရမှာလဲလို့မြတ်စွာဘုရားကဆုံးမဩဝါဒပေ
nếu mà ta tha bi đó em đã mất tí khăn một khách đệ cái sao nhà đào mà về à cứ lượt tí khăn bi đó cô trên đây mà biết ông thấy nên sao cho tòa cha đấy để cái từ đó gạo này phi nhạc phôi như được rồi mà ta nay u bi đấy cả mà thôi được rồi tí khăn này ông cho ra cha mẹ cô trên đây gạo mà ông cho ra cha mà biết đấy luôn cô gì đó bỏ cha bi cô trên đây gạo ông tí khăn nhân số đấy ý trên này này biết số ông trên chẳng cho cô ăn thôi này nhà bà sẽ còn đấy cái mít đã vui ạ tất đa hoa mía xoa thi yên qua chân na ja ba di tất đa hoa mía xoa thi yên qua chân na ja ba di mít đã yi chân tung gặp chân nhìn chân giả bà di mít đà di chân tôn ngạp chân nhìn chân giả bà di tết sĩ chân ma sĩ chân na vui át sân đạp di bà di tết sĩ chân ma sĩ chân na lưu át sân đạp di bà di tam mô đà răm bi vệ đà vā na vi đà ta bi tam bu hà đà a sa ra ma ra ti di bà o ni bà na yan du ta ro tam mô đà răm lo bà đô ta mô a sa đạo kiến chào chi e đà a sa gu bi vệ đà vā văn đà xuyên bia tao gia ya na gia ya gồm đô chào vì đã ta bị phụ san nhân nào kỳ lệ đã xây đạo hư tâm nhà rồi thì tâm hư hết đạo bên cha về tuệ gì mà trên cái đó kiến sinh kiến sinh luyện giáo bề mày áo bề cháo áo công đi hoàn du sinh sinh mà tuệ phi cha phá sinh công đi
Azara mara ojen le kwa na jen le kendi jen le shendado. Tidi va ongili dao buka denkini ya sepi betado. Neva na neva uko ibiurodo. Taro dea chicken sekong winya duro zen yado di. Siandu parami sen sen yin e mien yue. Malin bonde sayao do mujava se kong da di.